ለጸሎት። ሕዝብ፣ people። እግዚኦ ተሣሃለነ። ሰላም ለኵልክሙ ይበል ሕዝብ፣ people say። ምስለ መንፈስከ። Prayer for the Gospel. ይካ፣ priest። እግዚአብሔር እግዚኦ ኢየሱስ ክርስቶስ አምላክነ ዘትቤሎሙ ለአርዳኢከ ቅዱሳን ወለሐዋርያቲከ ንጹሐን እስመ ብዙኃን ነቢያት ወጻድቃን ፈተዉ ይርአዩ አንትሙ ዘትሬእዩ ወኢርእዩ፣ ፈተዉ ይስምዑ አንትሙ ዘትሰምዑ ወኢሰምዑ። ለክሙሰ ብፁዓት አዕይንቲክሙ እለ ርእያ ወአእዛኒክሙ እለ ሰምዓ። ወከማሆሙ ለነኒ ረስየነ ድልዋነ ንስማዕ ወንግበር ቃለ ወንጌልከ ቅዱስ በጸሎቶሙ ለቅዱሳን ንስማዕ ወንግበር ቃለ ወንጌልከ ቅዱስ በጸሎቶሙ ለቅዱሳን። ዲዲ፣ deacon፣ ዲያቆን፣ pray for the Gospel. በእንተ ወንጌል ቅዱስ። ይህ ይበል ሕዝብ፣ people። ይረስየነ ድልዋነ ለሰሚዐ ወንጌል ቅዱስ። ይካ፣ priest say። ተዘከር እግዚኦ፣ ተዘከር ካዕበ እግዚኦ እለ አውሥኡነ ከመ ንዘከሮሙ ጊዜ ጸሎትነ ወአስተብቍዖትነ እንተ ነሐሥሥ እምኀቤከ። ኦ እግዚአብሔር አምላክነ ለእለ ቀደሙነ ነነዊማ አዕርፎሙ ወለድውያንኒ ፍጡነ ፈውሶሙ፣ እስመ አንተ ውእቱ ሕይወተ ኵልነ ወተስፋ ኵልነ ወበላዔ ኵልነ ወመንስኤ ኵልነ ወለከ ንፌኑ አኰቴተ እስከ አርያም ለዓለመ ዓለም። ቅድመ ወንጌል ምስባክ፣ before the Gospel ምስባክ or psalm። ካህን፣ priest say። እግዚአብሔር አምላክነ ወመድኃኒነ ወመፍቀሬ ሰብእ አንተ ውእቱ ዘፈነውኮሙ ለአርዳኢከ ቅዱሳን ወለላእካኒከ ወለሐዋርያቲከ ንጹሐን ውስተ ኵሉ አጽናፈ ዓለም ከመ ይስብኩ ወይምሀሩ ወንጌለ መንግሥትከ ወይፈውሱ ኵሎ ደዌ ወኵሎ ሕማመ ዘውስተ ኵሉ ሕዝብከ ወይዜንዉ ምስጢረከ ኅቡአ ዘእምቅድመ ዓለም። ይእዜኒ እግዚኦ አምላክነ ፈኑ ላዕሌነ ብርሃነከ ወጽድቀከ ወአብርህ አዕይንተ አልባቢነ ወኅሊናነ ወረስየነ ድልዋነ ንስማዕ በትብዓት ቃለ ወንጌልከ ቅዱስ። አኮ ዘንሰምዕ ባሕቲቱ አላ ንግበር በከመ ሰማዕነ ከመ ይፍረይ ላዕሌነ ፍሬ ሠናይ ህየንተ አሐዱ 30 ወ60 ወ100 ከመ ይስረይ አበሳነ ለሕዝብከ ወንኩን ድልዋነ ለመንግሥተ ሰማያት። ቡራኬ ብለስኝ። ቡሩክ እግዚአብሔር አኃዜ ኵሉ አእኵትዎ ለአብ ወቡሩክ ወልድ ዋሕድ እግዚእነ ኢየሱስ ክርስቶስ አእኵትዎ ለወልድ ወቡሩክ መንፈስ ቅዱስ ጰራቅሊጦስ ንፍቅ assistant አእኵትዎ ለመንፈስ ቅዱስ። ሃሌሉያ። ቁሙ ወአጽምዑ ወንጌለ። ቅዱሰ ዜናሁ። ለእግዚእነ። ዜና። ለእግዚእነ። ወመድኃኒነ ኢየሱስ ክርስቶስ። Priest ካህን። እግዚአብሔር ምስለ ኵልክሙ። People ሕዝብ። ምስለ መንፈስከ። ቅዱስ ዘዜነወ ማርቆስ ቃለ ወልደ እግዚአብሔር። People say ሕዝብ። ስብሐት ለከ ክርስቶስ እግዚእየ ወአምላኪየ ኵሎ ጊዜ በወንጌል መራሕከነ ወበነቢያት ናዘዝከነ ዘለሊከ አቅረብከነ። ስብሐት ለከ። ነዋ ወንጌሉ ለክርስቶስ መንግሥቶ ወጽድቆ ዘአወፈየኒ አወፈይኩከ። Deacon, first deacon፣ መጀመርያ ዲያቆን። ነስሑ ወእመኑ እስመ ቀርበት መንግሥተ ሰማያት።